መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትነ። ምንለ እት መዲነት አስመረ ለሀለ ስቱድዮ ቴሌቪዝዮን ኤርትርያ እግል ዮም ለዳለ አክባር እንቀድም እግልኩም። ናይ ዮም ለአክባር ለቀርእ እግልኩም አሚነ ሀይሌ። ከሰልፍ ኩሉ ርእስ አክባር። ወዕለ መፈወድየት ወምፍጋር ጸሓይ አፍሪቅያ ማለ ማሲ ምድር ተማም። ሐረስቶት እብ ሐይሌ እተይ ሰኒ ክምሰል ረክበው ሸርሐው። ዲብ ምዴርየት አፍዐበት ሕማም ትራኮማ ዲብ ባሕ ክምሰል ካራት ሸርሐ። እት ቡርኪና ፋሶ እበ ጀረ ህጁም 10 ነፈር አረይ ሞት ወጀረሕ ገብአው። እት ግብለት አፍሪቅያ ሕደ ዝላም ክምሰል ሳደፈት ሸርሐ። ርኢስ ፈረንሰ ኢማኑኤል ማክሮን መቃመት ክምሰል ሳደፈቱ ተአመረ። ምነ አርእስ አክባር ተፋሲል ለአክባር። ምን ዮም 5 ኖቨምበር ለትከሰተ 23 እጅትማዕ ምን ሕኩመት በረ ላተ ልጅነት ውቁላም ሰብ መዝ ወቄድረት እቅትሳድ ወመፈወድየት አፍሪቅያ ወምፍጋር ጸሓይ አፍሪቅያ ማለ ምዕል 7 ኖቨምበር ማሲ ምድር ተማም። እትሊ እጅትማዕ እሊ ለትፈናተ እግል እሽራከት ወመትከምከም ለረከዘ ውራቅ በሐስ እንደ ትቀደመ ንቃሽ ወመክሐደ ገብእ እቱ ተለ፣ እብ ትሉሉይ መርበይ እግል ልግባእ ልትቀደር ማለት ቀድር ከሪጠት ገበይ ትትረሰመት። እለ መናሰበት ኤርትርያ እት አምጽኦት ሕርየት ወአከዶት ስያደት ለሐልፈቶ ናይ ንዳል አግቡይ ወለደፍዐቱ ዐውል ቃሊ ክምሰልሁመ እግል ዓዳት ወመንበረት ቆምያትነ ለሸሬሕ እብ ቪድዮ ለተለ በርናምጅ ቀደመ። እሊ ክነት ህለ፣ እግል ሕሽመትለ ጋሻ ለዳለ ሕድርኖት ድራር፣ ፍርቀት ዓዳት ስብሪት እግል ትልህየ ዓዳት ወልባስ ሸዐብ ኤርትርያ ለሸሬሕ ዕፈ ዓዳት ቀደመት። እሊ ክነት ህለ፣ ማለ 7 ኖቨምበር እስቡሕ ወዚረት ሲያሐት ፌደራልየት ጅምሁርየት አቶብያ አሰይደ ሂሩት ከሳሁን ለልትረከበ እቱም፣ መሽረከት ለእጅትማዕ ወውቁላም ሰብ መዝ ወቄድረት እቅትሳድ ወመፈወድየት አፍሪቅያ ወቀር አፍሪቅያ ተቅሊም ግብለት ገብእ ለህለ በራምጅ ዐማር እብ ዓመት ወተዕቂብ ማይ ወወጀዶት ጣቀት ጸሓይ ፈርያት ሐሊብ እግል ልርአው እትለ ወደወ ጀውለት እብ ምኤምረት ወሰብ መቅደረት ሐብሬ ተሀየበየቶም። ግራለ ጀውለት እግል ኤሪና ተህበው ሐብሬ ክም ዕላመት ውሕደት ክም መሰል ሰኔት ለልትረኤ ሸዐብ ኤርትርያ ዝያድ ክምሰል ራይሐዮም ለሸርሐው፣ እት ኤርትርያ ገብእ ለህለ ስዊ መትመዳድ ክዳማት እጅትማዕየት እብ ኖሶም እግል ልርአው ቀዲሮም ክምሰል አፍርሐዮም ሸርሐው። እትለ ኤሪትርያ ለትሐደረቶ መተንካብ መፈወድየት እቅትሳድ አፍሪቅያ ወድወል እትሓድ ለትነዘመ ከሊቅ አብካት ሐዲስ እግል ውፋቅ መንጠቀት ሐንተ ለትብል ስቅራት እግል ሰለስ ምዕል ገብእ ለአስመነ 14 ደውለት ምፍጋር ጸሓይ አፍሪቅያ በህለት ኤሪትርያ፣ አቶብያ፣ ጅቡቲ፣ ሶማልያ፣ ግብለት ሱዳን፣ ብሩንዲ፣ ሩዋንዳ፣ ኬንያ፣ ጅምሁርየት ኮንጎ፣ ኡጋንዳ፣ ታንዛንያ፣ ኮሞሮስ፣ ማዳጋሽካር ወሲሸልስ ሻረከ እቱ። ሐረስቶት ሰማን እዳራት ደዋይሕ ምዴርየት እምነ ሐይሊ እት 176 ሄክታር ለዘርኦ ሕሩይ ዘርእ ሽንራይ ምስለ ዐለት ከረም እብ ዕጹፋት እተይ ክምሰል ረክቦ ምኑ ሸርሐው። መስኡል ዐማር አዝረት አቅሊም ግብለት አሰይድ ተክሉ በራኺ እብ ሰበትለ ፍገሪት እተ ሀበዩ ሸሬሕ፣ ሐረስቶት እብ መቅርሕ ትሩድ ወሽፍር እበ ወደዉ ወራታት ክምሰልሁመ ዐቂብ በርናምጃት ማይ ወትርበት ሰርገል ዐቢ ክምሰልቱ ወደሐ። ቃየሮት አዝረአት እት መጃል ሐርስ ዶር ዐቢ ክምሰል ቡ ለሸርሐ አሰይድ ተክሉ፣ ሐረስቶት ምስል ሰብ መቅደረት ሐርስ ዲብ ልትዓወኖ ዝያድ ሽቅል እግል ልሽቀው አትፋቀደ። መስኡል መክተብ ሐርስ እተ ምዴርየት አሰይድ መንግስተአብ ጠዓሜ እብ ጀህቱ፣ ዝሩእ ለሀለ ሕሩይ ሽንራይ ኢታለው ሲድራ ሰኒ በቅል ወፈሬ ክም ሀላ እንደ ሸርሐ፣ ቀደም እላ ዝርአቱ ማ ዛርአሙ ለይዐለው ዓይላት ዐዶታት መንፈዐቱ እንደ አመረው እግል ዝረኡ ትወሰ። እት ምዴርየት አፍዐበት ምን ሕማማት ዕንታት እግል ዳፍዖት ወሳለዮት እብለ ገብአ ጅህድ ሕበር ልትረአ ለዐለ ሕማም ዐወር እዱጌ በህለት ትራኮመ፣ እለ መደት እለ ዲብ ባሕ ክምሰል ከረ፣ ዲብ ፈርዕ ውዛረት ዓፍየት አቅሊም ቅብለት በሐር ቀያሕ መስኡል መዳፍዓት ለኢለዐዴ ሕማማት አሰይድ ፍስሃዬ ገርጊስ ሸርሐ። እብ ክሱስ ተዕቢኣት በራምጃት ዓፍየት ዲባ ምዴርየት ዲባ ገብአ እጅትማዕ አሰይድ ፍስሃዬ፣ እብ አሳስለ ዲብ ሰነት 2017 ለገብአት ድራሰት፣ ቅያስ 80 ምእታይት ምን ስካን ምዴርየት አፍዓበት እብ ሕማም ትራኮማ ጽቡጣም ክምሰል ዐለው ሐቆለ ሐበረ። ሐቆ እሊ እበ ለገብአ ወራታት መዳፍዓት ወሳረዮት ለሕማም ላኪን፣ እትሊ ወቅት እሊ ለዛህረት ለሕማም ዲብ ባሕ ክሪት ክምሰል ህሌት ወደሐ። ለእብ ገበይ ሻፍገት ወቀላል ምን አዳም ዲብ አዳም እግል ልዕደ ለቀድር ሕማም ትራኮማ፣ 71 ምእታይት እግል ንዳፍዕ ምኑ ለእንቀድር እት ገብእ፣ ለ14.5 ምእታይት ህዬ እግል ልሳረ ክምሰል ቀድር እንደ ሸርሐ፣ ነዳፈት ነፍስ ወድዋር አከዶት ወዕንታት ለሐማ ነፈር እብ ሸፋግ ዲብ መአሰሳት ዓፍየት ጊሰት ለጅሩብ አብሳር መዳፍዓት ወሳረዮት ለሕማም ክምሰልቱ ሐበረ። ዲበ እጅትማዕ እግል መዳፍዓት ለሕማም አግቡይ ዐደዮሁ ወመራቀበቱ ለከስስ ተውዴሕ ትቀደመ። እብ ከረም እንደ ከርበት ዲብ ሐረከት መካይን መሻክል ዋይደት ለዐለት ገበይ ናቅፋ አፍዓበት እብ አንፋር ቅዋት ድፋዕ ኤረትርያ አሳናይ ገብእ ዲበ ሀላ። ለማሽነሪ እንደ ተሌት ሰነ ለህሌት ገበይ ሸዋርዕመ ክምሰል ሸምል ምን እዳረት መዲነት ናቅፋ ለትረከበት ሐብሬ ተአፍህም። ለሽቁል እብ ተማሙ ካምል ምንመ ኢሀላ፣ ሐረከት መካይን ሰበት ተስተብዴት ለስካን ረህየት ራክባም ክምሰል ህለው ተአመረ። ለሸቁ ህለው አንፋር ቅዋት ድፋዕ እዳረት ምዴርየት ናቅፋ እግል ዐወቶት ለበርናምጅ ወድዩ ለህሌት ሰዳየት እንደ ሐመደው፣ እት ብዕድ በራምጃት ዐማርመ ዶሮም እግል ልቀድሞ ክምሰልቶም አከደው። ወድ 72 ሰነት ላቱ አሰይድ ሳልሕ አቡበከር አሕመድ ምን ስካን ሰነይ ለአበረ አክፈር በህለት ዐረብያት በህለት ጎማታት እብ ናይ ለመድ አግቡይ ሐብል ጀማይካ እት ሸቄ መናበረቱ ሳይር ህላ። ህቱ እብ ተውሳክ ለአበረ አክፈር በህለት ጎማታት መካይን እንደ አስነ እግል ዐጀላት አክፋር ሸቄ። እብለ ሓለት እለ መናበረቱ ለሳይር አሰይድ ሳልሕ ምን ሰነት 1996 እስክ እለ ውዳይ ስን ወደ ለህለ መዋጥን ቱ። ህቱ እግል ምስኩናም ምሔርበት ለልትሐረኮ እቡ እገር ምርኩሽ ለገብእ ጎማታት እብልሃ ዲብ ለህይብ ዝያድ 23 ሰነት ዋደ ህለ። እግል እሎም ጀላብና ገለቦም ለሀበው ስድየት መስኡልየት አይ መዋጥን ቱ ለቤለ አሰይድ ሳልሕ፣ ለሽቅል ዲብ አጀኒቱ ዕድዩ ክም ሀለ ወአጀኒቱ እት ውዳይ ሰኔት ገለድ አትያም ሰበት ህለው ዝያድ ራይሐት ደሚር ክምሰል ካልቅ እቱ ሸርሐ። ጣርቅ ወድ ሳልሕመ ለውዳይ ሰኒ እንደ ወርሰዩ ህቱ ወሐዉ እግል ምስኩናም ሐርብ እብ ትሉሉይ ሰዳየት ክምሰል ወዱ አከደ። መስኡል መክተብ ምስኩናም ሐርብ ምዴርየት ሰነይ አሰይድ መሐመድ ኖር ዐሊ እብ ጀህቱ፣ ሳልሕ ምነ ሰዳየት ለወዱ መዋጥኒን ክምሰልቱ እንደ ሸርሐ፣ እብ ስም ኩሎም አንፋር ለመሕበር ሐምዴሁ ቀደመ። መክተብ ውዛረት ዐመል ወረዓየት እጅትማዕየት ምዴርየት ዐዲ ቀይሕ ወማይ ምኔ እግል 20 ዓይላት እብ 10,000 ናቅፋ እንደ አትሓደረ እብ ንዋይ ወእክል ሳረሐየን። ለዲብ ዐዲ ቀይሕ እብለ ገብአ፣ እብለ እለ ሐዘው ለትሳረሐው 11 ዓይላት ክምሰልቶም መስኡላ መክተብ አሰይድ ገብርኤል ካሕሳይ አፍሀመ። እተ ሐልፈ ወርሕ መሻክል እጅትማዕየት ለቦም 56 መዋጥኒን ዝያድ 20600 ናቅፈ እብ ገበይ ባንክ ሰዳየት ክምሰል ወደ እሎም፣ ወእግል ዝያድ 76 ደረሰይ እብልሀ ሰዳየት አላት ክምሰል ወደ እብ ተውሳክ ሐበረ። መስኡል መክተብ ዲብ ማይ ምኔ አሰይድ ዮሃንስ አብርሃ እብ ጀህቱ፣ ለትሳረሐው ዓኢላት ስዕ ክምሰልቶም ወእብ ንዋይ ክምሰል አትሓደረዎም እንደ ሸርሐ፣ ሰዳየት የታይም ወምስኩናም እግል ሕኩመት ሌጠ ለተርፍ ሰበት ኢኮን፣ ሙጅተማዕ ዶሩ እግል ልቀድም አትፋቀደ። እተ ምዴርየት እግል 55 ግድዓም አጀኒት አላት ምህሮ እብ ሸክል ሰዳየት ክምሰል ተሀየበ እብ ተውሳክ ወደሐ። እት ክልኢተን ለምዴርያት ሰዳየት ለገብአት እለን ዓኢላት ዲብ ርሐን ተቅይር እግል ለአምጽአ ክምሰል ቀድረ እንደ አምነየ፣ እግል ጀህደ ክምሰልቱ አከደየ። ሓይሳም መታቅብለትና አክባር ቀበት ዐድ ዲብ እሊ እንደ አትማምና፣ አዜ ለእቱ ንትዐዴ አክባር ካርጅ ቱ። እት ቡርኪና ፋሶ ዮም እበ እት ራስ ሸቀላ መዓድን እበ ጀረ ህጁም 10 ነፈር አረይ ሞት ወጀረሕ ክምሰል ገብአው ዒማታት ናይለ ደውለት ሸርሐው። እብ አሳስለ ሐብሬ፣ አስክ እለ ጅንስያቶም ለኢትአመረት ሙሰልሒን ሸቃለ መዓድን ሸሪካት ሴማፎ ናይ ካናዳ እተ አቶቡስ ደሀብ እንደ ሳቅለው ሳፍሮ ለዐለው አንፋር እበ አጅረዉ ህጁም 37 ነፈር ክምሰል ሞተው ወ60 ክምሰል ጃርሐው እሙር ህለ። አስክ እለ ምክረያም ቅዊት ለህሌት አንፋር ሰበት ህለው፣ ዕልብ ማይታም እግል ልወስክ ክምሰል ቀድር ለሐብሬ እብ ተወሳክ አትአመረት። እት ቡርኪና ፋሶ፣ እተ ሐልፈ 15 ወሬሕ እግል ሰለስ መረት እት ረአስ ሸቃላ ሸሪካት ሴማፎ ህጁማት ገብእ ክምሰል ሀለ ተቃሪር ዋድሕ። እተ ሐልፈያ ሰኖታት፣ እት መንጠቀት ግብለታይ አፍሪቅያ እበ ሳደፈ ሕደ ዝላም ዝያድ 45 ሚልዮን ሸዐብ መደረት ስድፉቱ ክምሰል ህሌት ተቃሪር አትአመረ። እበ ህሌት ሕደ ዝላም እት ዛምቢያ፣ ዚምባብዌ፣ ግብለት አፍሪቅያ ክምሰልሁመ ብዕድ ድወል ናይለ ቃረት እት ረአስ ንዋይ ሞት ጀረ ክምሰል ህሌት እብ ተወሳክ አፍሀመው። እት ዚምባብዌ እበ ስዱፍት ለህሌት ሕደ ዝላም እት 40 ሰነት ምነ እተ ደውለት ለትርኤት ሓለት ለአኬት ክምሰልተ ልትአመር። እተ መንጠቀት ሻፍገት ረድኢት ኢገብአት ምን ገብእ፣ ሞት አዳም እግል ትሳድፍ ክምሰል ቀድር ሙተቅብለት ልትሸከኮ። ርኢስ ፈረንሰ ኢማኑኤል ማክሮን፣ መቅደረት ኔቶ እት ድዕፍ መጽእ ህሌት እት ልብል ለሀበዩ ሸሬሕ መቃወመት ክምሰል ሳደፈቶ ተአመረ። ማክሮን፣ ሐሽም ኔቶ እተ ሐልፈ ወርሕ ኦክቶበር እግል አብደዮት ሚሊሻታት ኩርድይን ወሱርያ እግል አብደዮት ሰበት ይአተፈገ ድዕፍ ናዩ ክምሰልቱ አፍሀመ። አምሪከ እግለ ህጁማት ክምሰል ይአየደቶ ወብዕዳት አንፋር ናይለ ሐሽም መህዬኒ ሰበት ይትቃወመያ፣ እግደ አስባብ ናይላ ድዕፍ ክምሰልቱ ርኢስ ማክሮን እብ ተውሳክ ሐበረ። ምናታ ኔቶ እግደ ውትድ ናይላ ድወል ክምሰልቱ ለለሐብሮ ክምሰል ቻንስለር አንገላ ማርኬል ለትትረከብ እቶም ሜርሐትላ ድወል ሸርሕ ማክሮን አትዓገበው ከህለው። ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እድልያሙ ለዐልነ አክባር ዲብ ልታም ሀላ፣ እዘ ታብዕት ታልፍ ለሀለ በራምጅና እግል ነሓልፈኩም ቱ።